ܐܚܢܢ ܐܕܝܘܡ ܒܚܙܝܐ ܝܘܚ ܩܕ ܐܢܢܩܝܬܐ ܝܠܗ ܐܢ ܚܠܛ̈ܐ ܠܐ ܥܒܕܚ ܠܗܘܢ. ܒܚܙܝܐ ܝܘܚ ܡܫܟܘܚܐ ܝܘܚ ܚܕܐ ܐܘܪܚܐ ܐܚܪܬܐ، ܩܕ ܐܚܢܢ ܐܙܠܚ ܠܩܕܡܐ، ܗܪ ܐܝܟ ܕܐܡܘ̈ܬܐ ܐܚܪ̈ܢܐ ܡܘܢܬܝ ܠܗܘܢ، ܐܡܘ̈ܬܐ ܐܚܪ̈ܢܐ، ܣܦܪܝܘܬܐ ܡܘܚܝܐ ܠܗܘܢ، ܬܫܥܝܬܐ ܡܘܚܝܐ ܠܗܘܢ، ܠܫܢܐ ܡܘܚܝ ܠܗܘܢ. ܩܡܘ ܐܚܢܢ ܠܐ ܥܒܕܚ ܠܗ؟ ܐܚܢܢ ܠܐ ܝܘܚ ܒܨܘܪ ܡܢ ܕܐܢܝ، ܐܚܢܢ ܝܘܚ ܡܝܪܓܪ̈ܐ ܕܐܗܐ، ܐܚܢܢ ܝܘܚ ܝܗܒܢ̈ܐ ܕܐܢܝ ܡܛܒܘܥ̈ܐ ܡܪܕܘܬܢܝ̈ܐ ܩܐ ܕܘܢܝܐ، ܐܒܗ̈ܬܢ ܕܥܒܪ، ܫܒܝܩܐ ܝܢܐ ܐܕܝܘܡ، ܟܠܗ ܗܡܙܘܡܐ ܝܢܐ ܠܕܗܘ ܫܘܒܚܐ ܕܐܒܗ̈ܬܢ. ܡܓܕ، ܥܒܝܕܐ ܝܢܐ ܚܕܟܡܐ ܡܢܕܝܢ̈ܐ ܪܒܐ ܪܒܐ ܨܦܝܝ، ܐܝܬ ܠܝ ܚܕ ܐܝܩܪܐ ܓܘܪܐ ܩܐ ܬܫܥܝܬܐ ܐܘܡܬܢܝܬܐ، ܡܚܣܘܣ، ܐܝ ܐܡܦܪܛܘܪܘܬܐ ܓܢܒܪܬܐ ܕܐܬܘܪ̈ܝܐ ܡܢ ܩܕܡ ܡܫܝܚܐ، ܢܛܪܗ ܘܬܘܓܒܪܗ، ܐܝܢܐ ܐܚܢܢ ܗܘ ܡܢܕܝ ܕܐܢܝ ܥܒܕ ܠܗܘܢ، ܐܕܝܘܡ ܐܚܢܢ ܠܐ، ܐܕܝܘܡ ܩܬܢ ܠܐ ܬܘܓܒܪܘܢ ܐܝܟ ܕܐܚܢܢ ܬܘܓܒܪܢ، ܐܝܡܢ ܕܝܘܚ ܗܘܐ ܓܘ ܚܠܬܢܘܬܢ، ܬܘܓܒܪܢ، ܐܡܘ̈ܬܐ ܐܚܪ̈ܢܐ ܕܐܝܬ ܗܘܐ ܚܘܬ ܬܓܒܪܬܐ ܕܡܠܬܢ، ܐܡܦܪܛܘܪܘܬܐ، ܐܝܢܐ ܐܕܝܘܡ ܐܚܢܢ ܒܚܙܝܐ ܝܘܚ ܩܕ ܗܘ ܐܝܩܪܐ ܐܠܢ ܠܐ ܝܢܐ ܡܬܘܝܗ. ܐܚܢܢ ܐܠܝܨܐ ܝܘܚ ܐܕܝܐ، ܡܓܒܘܪ ܗܘܝܐ ܝܘܚ ܩܕ ܐܘܪܚܐ ܕܓܢܢ ܓܢܢ ܡܫܟܚܚ ܠܗ. ܐܢܐ ܟܐ ܚܫܒܢ ܩܕ ܪܒܐ ܒܘܫ ܨܦܝܝ ܝܠܗ ܐܝܡܢ ܕܐܘܪܚܐ ܕܓܢܢ ܓܢܢ ܡܫܟܚܚ ܠܗ، ܣܒܒ ܥܕܢܐ ܠܐ ܡܚܪܒܚ. ܒܘܬ ܕܐܗܐ، ܒܛܠܒܐ ܝܘܢ ܡܢ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܩܕ ܗܡܫܐ ܬܟܪܝ ܡܬܝ ܐܝܩܪܐ ܠܠܫܢܐ ܕܐܘܡܬܢ، ܠܫܢܐ ܣܦܪܝܐ، ܠܫܢܐ ܥܬܝܩܐ، ܠܫܢܐ ܕܦܝܫܐ ܝܠܗ ܡܘܦܠܚܐ ܓܘ ܥܕܬ̈ܐ، ܠܫܢܐ ܓܘ ܡܕܪ̈ܫܝܬܐ، ܘܐܗܐ ܠܫܢܐ ܐܕܝܘܡ ܐܘܦ ܝܘܪܘܦܢܝ̈ܐ ܘܐܡܪܝܟܝ̈ܐ ܡܦܠܘܚܐ ܝܢܐ، ܐܣܝܪܝܠܘܓܝ ܗܪ ܛܒܘܝܐ ܝܢܐ، ܗܪ ܛܒܘܝܐ ܝܢܐ، ܗܠܒܬ ܠܐ ܝܠܗ ܗܣܢܝܐ. ܐܢܝ ܡܫܟܚܝ ܠܗܘܢ، ܐܢܝ archaeologists ܚܝܠܢ̈ܐ، ܐܢܝ anthropologists، ܐܢܝ ܕܝܢܐ ܒܚܦܪܐ ܘܨܚܨܘܝܐ ܓܫܘܩܐ، ܥܓܘܒܐ ܝܢܐ، ܐܢܝ ܐܬܘܪ̈ܝܐ ܕܐܟܝ ܡܛܝܐ ܝܢܐ ܠܕܐ ܚܠܬܢܘܬܐ، ܠܕܐ ܝܘܠܦܢܐ. ܐܝܢܐ ܠܐ ܝܢܐ ܐܝܩܪܐ ܝܗܒܐ. ܐܕܝܘܡ ܒܣܪܒܢ ܝܢܐ، ܒܐܡܪܐ ܐܚܬܘܟܘܢ ܠܐ ܝܬܘܢ ܐܒܗ̈ܬܐ، ܐܚܬܘܟܘܢ ܠܐ ܝܬܘܢ ܬܒܥܢ̈ܐ ܕܐܢܝ ܐܒܗ̈ܬܐ. ܐܚܬܘܟܘܢ ܚܘܬܐ. ܒܚܙܝܐ ܝܘܬ ܗܡ ܕܘܠܬܢ ܫܩܝܠܘܢܐ، ܗܡ ܕܒܥܝ ܣܪܒܝ ܠܢ ܡܢ ܝܪܬܘܬܢ. ܐܝܬ ܐܚܢܢ ܓܪܓ ܟܠܦܚ، ܓܪܓ ܗܘܝ ܠܢ ܓܝܪܬ، ܡܠܦܚ ܠܗܘܢ ܝܠܢ، ܝܠܢ ܓܪܓ ܡܪܫܚ ܠܗܘܢ، ܡܕܥܚ ܠܗܘܢ ܩܕ ܩܪܝܡܘܢ ܠܫܢܐ. ܣܒܒ ܐܝܡܢ ܓܪܘܣܝ ܐܢܝ ܒܝܠܦܝ ܠܫܢܐ، ܩܪܝ ܬܫܥܝܬܐ، ܗܝ ܥܕܢܬܐ ܛܥܢܝ ܡܢܬܐ ܡܢܘܟܘܢ ܩܕ ܐܚܬܘܟܘܢ ܗܘܐ ܠܘܟܘܢ ܒܐܣ ܩܕ ܠܫܢܐ ܕܝܡܐ ܝܠܦ ܠܗܘܢ. ܘܗܡܘܢܐ ܝܘܢ ܩܕ ܐܗܐ نصيحة ܚܕ ܐܚܘܢܐ ܓܘܪܐ ܬܢܘܝܐ ܝܘܢ ܩܬܘܟܘܢ ܡܘܚܒ̈ܝ ܡܢ ܟܠ ܠܒܝ، ܣܒܒ ܐܢܐ ܩܐ ܝܠܝ ܟܐ ܬܢܢ ܗܘ ܡܢܕܝ، ܩܐ ܚܙܡܢܝ ܟܐ ܬܢܢ، ܩܐ ܟܠ ܚܕ ܒܢܝ ܐܘܡܬܐ ܡܘܚܒܐ. ܣܒܒ ܐܢܢܩܝܬܐ ܝܠܗ ܓܪܓ ܐܚܢܢ ܐܕܝܐ، ܐܢܢܩܝܬܐ ܝܠܗ ܩܕ ܘܓܒܘܬܢ ܝܕܥܚ ܠܗ، ܠܐ ܗܪ ܪܦܚ ܐܝܕܐ. ܝܠܦܚ ܕܒܚܬܐ، ܕܒܚܬܐ ܝܠܗ ܪܒܐ ܐܢܢܩܝܬܐ، ܕܒܚܬܐ ܕܥܕܢܐ. ܣܒܒ ܕܒܚܬܐ ܡܘ ܝܠܗ؟ ܕܒܚܬܐ ܝܠܗ ܐܝܡܢ ܕܐܝ ܠܘܟ ܥܕܢܐ، ܡܫܟܚܬ ܥܕܢܐ، ܐܗܐ ܕܒܚܬܐ ܝܠܗ. ܐܢ ܒܬ ܩܪܘܟ ܝܠܗ ܙܘܙܐ ܕܐ ܚܕ ܡܢܕܝ، ܐܝܢܐ ܒܝܕܥܝܐ ܝܘܬ ܩܕ ܩܒܠܬ ܝܘܬܪܢܐ ܡܢܗ، ܠܐ ܚܣܪܬ. ܐܢ ܚܕ ܡܢܕܝ ܙܥܘܪܐ، ܐܢ ܨܪܦܬ، ܠܐ ܚܣܪܬ. ܐܝܟ ܕܐܕܝܘܡ ܡܝܩܪܐ ܐܗܐ ܚܕ ܐܚܘܢܢ ܫܘܕܪܢ ܚܕ ܟܬܒܐ، ܡܝܩܪܐ ܐܘܕܝܫܘ ܒܝܬ ܒܪܙܢܐ، ܕܣܪܣܝܦܝܕܘܢ. ܐܗܐ ܝܠܗ ܡܪܐ ܚܝ̈ܐ ܫܘܬܦܝ̈ܐ ܘܥܐܕ̈ܐ ܘܢܡܘܣܝ̈ܐ ܕܥܫܝܪܬܐ، ܫܢܬܐ ܕ4498. ܡܪܐ ܥܠܝܬܐ ܕܗܟܪܝ. ܘܡܕܘܥܐ ܝܠܗ ܚܕܟܡܐ ܡܢܕܝܢ̈ܐ ܡܚܙܘܝܐ ܠܐܟܐ ܫܘܕܪܝ ܠܗ ܩܕ ܐܗܐ ܦܘܪܩ ܠܗ ܐܗܐ ܟܬܒܐ. ܐܝܬܐ ܐܡܪܐ ܝܠܗ ܩܕ ܐܢܐ ܟܛܢ، ܐܦܢ ܬܦܝܩܐ ܝܘܚ ܒܚܕ ܥܕܢܐ ܪܒܐ ܟܪܝܬܐ، ܐܝܢܐ ܦܘܪܡܝܐ ܝܘܚ ܝܘܢ ܩܕ ܝܘܬ ܚܕ ܪܚܡܐ ܡܘܚܒܐ ܡܗܘܡܢܐ ܘܐܘܡܬܢܝܐ، ܘܐܢ ممكن ܝܠܗ ܐܢܝ ܟܬܒ̈ܝ ܡܕܥܬ ܩܐ ܒܢܝ̈ ܐܘܡܬܢ. ܩܕ ܗܠܒܬ ܐܗܐ ܟܬܒܐ ܒܬ ܩܪܐ ܠܗ 20 ܕܘܠܪ. ܒܝܠ postage ܒܬ ܩܪܐ ܠܗ 21. ܐܢܐ ܥܒܝܕܢ ܠܗ ܬܠܝܦܘܢ ܙܐ. ܐܡܝܪܝ ܩܬܗ ܫܕܪܝ ܚܡܫܐ ܟܬܒ̈ܐ. ܐܢܐ ܟܛܪ ܩܕ ܚܕ ܡܢܗ ܐܢܐ ܒܙܒܢܢ ܠܗ، ܐܦܢ ܕܐܗܐ ܫܘܕܪܗ ܠܗ ܩܬܝ ܚܘܪܝ، ܐܡܝܪܝ ܩܬܗ ܚܕ ܡܢܗ ܐܢܐ ܒܙܒܢܢ ܠܗ، ܐܝܬ ܠܝ ܚܕܟܡܐ ܚܒܪ̈ܘܬܐ ܐܚܪ̈ܢܐ ܠܐܟܐ ܐܘܦ ܐܢܝ ܒܫܩܠܝ ܠܗ. ܐܝܬܐ ܡܘܚܒܝ ܕܒܚܬܐ ܕ21 ܕܘܠܪ ܘܦܠܓܐ، ܡܘܕܝ ܝܠܗ؟ ܐܢ ܩܪܬ ܬܫܥܝܬܘܟ، ܝܕܥܬ ܫܡܐ ܕܗܟܪܐ ܥܠܝܬܐ ܡܪܘܢܐ ܕܝܣ، ܐܢܐ ܓܘ ܟܬܒܐ ܕܪܒܝ ܩܫܐ ܝܘܐܝܠ ܘܪܕܐ، ܬܪܓܘܡܐ ܡܚܙܘܝܐ ܝܠܗ ܩܕ ܗܟܪܐ ܥܠܝܬܐ ܝܠܗ ܕܝܣ، ܒܩܪܝܐ ܝܠܗ ܕܝܣ، ܐܝܟ ܕܬܡܐ ܐܣܟܪ ܕܐܬܘܪ̈ܝܐ، ܐܢܐ ܥܫܝܪܬܐ ܦܝܫܐ ܝܗܘܐ ܐܣܝ ܓܘ ܛܘܪ̈ܝܢ، ܕܒܚ ܠܗܘܢ ܒܝܠ̈ܐ ܙܥܘܪ̈ܐ، ܐܡܪܐ ܒ100 ܝܠ̈ܐ ܙܥܘܪ̈ܐ ܡܝܬ ܠܗܘܢ، ܗܠ ܕܦܘܪܩܐ ܠܢ ܡܨܝ ܠܢ، ܡܪܝ ܫܡܥܘܢ ܐܡܪܐ ܫܩܝܠܐ ܗܘܐ ܬܘܦ، ܒܬܪ ܕܚܙܐ ܠܗ ܦܝܫܐ ܠܕܗܘ ܬܘܦ ܫܩܝܠ ܠܗ، ܗܘ ܗܘܐ ܠܗ ܡܗܕܝܢܐ، ܗܘ ܝܗܘܐ leader، ܡܗܕܝܢܐ، ܕܒܝܚܐ ܕܢܘܫܐ، ܐܗܠܐ ܡܗܘܡܢܘܬܐ ܚܕ ܦܪܨܘܦܐ ܪܘܚܢܝܐ، ܩܕ ܠܐ ܒܥܝ ܚܙܐ ܡܠܬܗ ܒܕܒܚܐ ܝܠܗ ܓܢܗ ܩܐ ܡܠܬܗ. ܐܚܟܝ ܦܪܩ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ. ܐܝܬܐ ܡܓܕ ܐܢܐ ܪܒܐ، ܪܒܐ ܥܠܝ ܒܩܪܝܬܐ ܗܘܐ، ܒܩܪܝܢ ܗܘܐ، ܒܕܡܥܐ ܕܥܝܢ̈ܐ ܒܩܪܝܢ ܗܘܐ، ܬܪܓܘܡܢ ܗܘܐ. ܐܗܠܐ ܡܣܠܐ ܕܝܢ، ܐܗܐ ܐܘܡܬܐ ܕܝܢ. ܐܝܬܐ ܡܘܚܒܝ، ܓܪܓ ܐܚܢܢ ܡܬܚ ܐܝܩܪܐ. ܪܒܝ ܝܘܠܝܘܣ ܟܐ ܐܙܠ، ܟܐ ܗܘܐ ܛܘܝܐ ܘܨܚܨܘܝܐ، ܒܠܒܘܝܐ، ܗܠ ܕܡܫܟܚ ܚܕ ܡܢܕܝ ܩܕ ܐܕܝܘܡ ܒܕܐܗܐ ܙܒܢܐ ܟܡܐ ܡܪܐ ܦܝܕܐ ܝܠܗ ܩܬܢ. ܗܡܘܢܐ ܝܘܚ ܐܕܝܘܡ ܪܒܝ ܝܘܠܝܘܣ ܒܬ ܗܘܕܪܢ ܝܠܗ ܡܢܕܪܫ ܕܐܗܐ ܕܪܣ ܛܝܡܢܬܐ، ܕܦܪܡܚ ܡܢܗ ܩܐ ܕܥܬܝܕ. ܦܩܘܕ ܪܒܝ ܝܘܠܝܘܣ. ܒܣܝܡܐ ܪܒܝ، ܩܐ ܡܘܕܥܢܘܝܬ̈ܐ ܕܩܕ ܝܗܒܐ ܠܘܟܘܢ ܩܐ ܒܢܝ̈ ܐܘܡܬܢ. ܐܕܝܘܡ ܝܠܗ ܝܘܡܐ ܩܕܡܝܐ ܕܫܢܬܐ ܕܬܫܥܝܬܐ، ܫܪܘܝܐ ܝܘܚ ܒܕܐܗܐ ܚܘܪܙܐ، ܩܕ ܒܫܠܡܢ ܫܪܘܝܐ ܝܘܚ ܩܐ ܒܢܝ̈ ܐܘܡܬܢ ܘܒܪܘܟܐ ܝܘܚ ܐܗܐ ܫܢܬܐ ܚܕܬܐ، ܗܡܘܢܐ ܝܘܚ ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ ܪ̈ܘܚܢܝܐ ܘܦܓܪܢܝܐ. ܩܐ ܚܘܪܙܐ ܕܐܕܝܘܡ ܩܕܡܝܬܐ ܚܙܚ ܢܘܡ ܦܐܝܩ ܡܘ ܐܡܪܐ ܝܠܗ ܩܐ ܕܝܢ. ܫܡܝܥܐ ܝܘܚ ܐܗܐ ܡܐܡܪܐ ܡܢܗ، ܐܝܢܐ ܡܢܕܪܫ ܬܢܝܬܐ ܥܒܕܚ. ܐܡܪܐ: ܡܢ ܕܠܐ ܝܕܥ ܠܫܢܐ ܕܐܘܡܬܗ ܠܐ ܝܕܥ ܩܐ ܡܘܕܝ ܝܠܗ ܒܚܝܐ. ܐܢܝ ܚܒܪ̈ܐ ܐܢܐ ܒܚܫܒܢ ܠܐ ܝܢܐ ܚܘܪܝ ܬܘܢܝܐ ܡܢ ܢܣܝܢܐ ܝܢܐ، ܚܕ ܥܕܢܐ ܒܐܬܝܐ ܝܠܗ ܐܢ ܠܫܢܢ ܠܐ ܝܘܚ ܡܠܘܦܐ ܩܐ ܝܠܢ، ܝܠܢ ܒܬ ܒܩܪܝ ܠܗ ܡܢܢ ܐܗܐ ܡܢܕܝ. ܟܕ ܐܢܐ ܓܢܝ ܒܢܬܝܬܝ ܫܡܝܥܐ ܝܢܐ، ܫܢܬܐ ܕ59 ܡܢ ܚܠܬܝ ܕܢܐ ܟܠܝܚ ܗܘܐ ܓܘ ܟܪܡܐ، ܢܘܓܐ ܕܚܠܬܝ، ܬܚܢܬܐ ܕܒܝܩܐ ܗܘܐ ܥܠܢ، ܚܕ ܡܢܝܗܝ ܒܘܩܪܗ ܡܢ ܚܠܬܝ ܐܡܝܪܗ: ܩܡܘܕܝ ܐܗܐ ܠܫܢܐ ܩܐ ܕܝܢ ܠܐ ܝܬܘܢ ܡܘܠܦܐ؟ ܙܐ ܒܐܬܝܐ ܝܠܗ ܥܕܢܐ، ܐܗܐ ܒܩܪܬܐ ܒܬ ܒܩܪܝ ܠܗ ܡܢܢ ܘܒܬ ܦܝܫܚ ܪܒܐ ܕܘܙ. ܢܚܝܦܐ. ܡܓܠܬܐ ܕܒܝܬ ܢܗܪܝܢ، ܐܗܐ ܡܢܝܢܐ ܐܚܪܝܐ ܡܛܝܐ ܝܠܗ ܠܐܝܕܢ، ܐܕܝܘܡ ܒܘܫ ܙܘܕܐ ܡܠܘܐܐ ܡܛܠܒܐ ܕܩܕ ܐܢܐ ܦܪܝܫܐ ܝܘܢ ܡܢܗ ܒܬ ܗܘܝ ܡܢ ܕܐܗܐ ܡܓܠܬܐ، ܒܕܐܗܐ ܬܗܪ ܝܢܐ: ܩܕܡܝܬܐ ܢܗܪܝܢ، ܕܬܪܝ ܦܠܘܚ ܩܐ ܐܘܡܬܘܟ، ܕܬܠܬܐ ܡܫܚܬ ܒܐܘܪܚܐ ܕܩܪܝܒܘܬܐ، ܕܐܪܒܥܐ ܝܠܗ ܡܫܦܪܢܐ، ܕܚܡܫܐ ܗܘܝ ܚܕܝܐ. ܗܠܒܬ ܐܢܝ ܩܛܥ̈ܐ ܙܥܘܪ̈ܐ ܙܥܘܪ̈ܐ ܝܢܐ. ܒܬ ܫܪܚ ܡܢ ܗܝ ܩܕܡܝܬܐ ܕܝܠܗ ܢܗܪܝܢ. ܢܗܪܝܢ ܟܐ ܡܨܝܐ ܗܘܝܐ ܗܪ ܐܗܐ ܡܓܠܬܐ ܓܢܗ، ܗܪ ܒܗܝ ܥܕܢܐ ܫܡܥܢ̈ܐ ܟܐ ܡܨܝ ܡܢܕܝܢ̈ܐ ܐܚܪ̈ܢܐ ܙܐ ܫܩܠܝ ܡܢܗ ܐܝܟ ܕܐܬܪܝܐ ܚܕ ܦܪܨܘܦܐ. ܢܗܪܝܢ ܬܪܥܐ ܝܠܗ ܕܙܒܢܐ ܕܒܝܪܐ ܘܒܝܬ ܣܓܕܬܐ ܕܬܫܥܝܬܐ ܘܫܘܦܪܐ ܕܐܝܬܘܬܐ ܕܙܒܢܐ. ܘܟܕ ܐܢܐ ܝܘܢ ܗܘ ܛܝܪܐ ܚܫܢܐ، ܓܪܘܒܐ ܝܘܢ ܕܦܪܚܢ ܩܘܡܐ ܕܗܘܝܢ ܚܕ ܐܙܓܕܐ ܕܒܗܪܐ ܠܥܡܐ ܛܠܝܐ ܘܕܪܡܢܐ ܠܒܪ̈ܝܢܬܐ ܘܥܠܬܐ ܕܪܥܫܬܐ. ܢܗܪܝܢ، ܩܕܝܫܐ ܝܠܗ ܫܡܟ، ܐܢܬ ܝܐ ܡܫܥܠܐ ܕܬܫܥܝܬܐ ܘܡܢܪܐ ܕܫܪܪܐ ܥܠܡܝܢܝܐ، ܝܐ ܙܪܝܪܐ ܕܒܗܪܐ ܓܘ ܓܠܦܝܬܐ ܕܚܪܐ ܕܡܘܬܐ، ܐܢܬ ܝܘܬ ܢܘܗܪܐ ܘܒܘܪܟܬܐ ܘܠܚܡܐ ܘܬܫܥܝܬܐ ܘܓܚܟܐ ܕܣܗܪܐ ܓܘ ܥܝܢܐ ܕܠܝܠܐ ܝܪܝܟܐ. ܟܐ ܡܚܒܢܟ ܒܫܠܝܘܬܐ ܘܣܓܕܢܟ ܒܫܠܝܘܬܐ ܘܡܨܠܢ ܩܬܟ ܒܫܠܝܘܬܐ، ܟܕ ܒܙܕܥܝܐ ܡܢ ܥܝܢܐ ܕܢܛܘܪ̈ܐ ܕܠܐ ܗܘܝܐ ܕܩܛܠܝ ܠܗ ܐܘܠܐ ܓܘ ܡܪܒܥܐ ܒܗܝ ܕܐܘܪܚܐ ܕܠܚܘܒܟ ܝܪܝܟܬܐ ܝܠܗ، ܘܪܡܬܐ ܐܝܟ ܫܡܝܐ ܘܛܘܪ̈ܢܐ، ܙܪܝܥܬܐ ܒܟܬܘ̈ܐ ܘܠܣܢ̈ܐ، ܘܚܘܪܕܝܬܐ ܒܩܝܘܢܕܝܢܘܣܐ ܘܡܘܬܐ. ܘܕܘܟܢ̈ܐ ܕܐܘܪ̈ܚܬܐ ܣܛܝܐ ܝܢܐ ܥܝܢܝܗܝ ܒܟܠ ܕܘܟܐ، ܛܥܘܝܐ ܝܢܐ ܒܬܪ ܣܡܬܟ ܛܡܝܪ̈ܐ، ܒܬܪ ܝܘܩܢܟ ܚܪܫܢܐ ܘܒܬܪ ܕܟܝܘܬܟ. ܣܡܬܟ ܒܡܥܢܝܐ ܕܓܙܟ ܝܢ ܚܙܝܢܟ، ܘܝܘܩܢܟ ܡܥܢܝܐ ܕܨܠܡܟ. ܦܠܘܚ ܩܐ ܐܘܡܬܘܟ. ܝܐ ܐܬܘܪܝܐ، ܦܠܘܚ ܩܐ ܐܘܡܬܘܟ ܕܠܐ ܟܠܝܬܐ. ܠܐ ܟܠܝ ܫܬܝܩܐ ܠܡܪܙܐ ܕܐܘܪܚܐ ܕܠܐ ܩܠܐ ܘܕܠܐ ܥܒܘܕܘܬܐ. ܕܟܘܪ ܗܘ ܕܒܠܝܓܐ ܝܠܗ ܒܡܫܟܚܬܐ ܕܚܠܛܐ ܘܒܨܘܪܝܬܐ ܟܐ ܦܐܫ ܚܫܝܒܐ، ܠܐ ܠܗܘ ܕܡܚܙܐ ܐܚܟܝ ܓܘܪܐ ܬܘܪܩܠܐ ܝܢ ܕܐܟܝ ܫܘܠܐ ܓܪܓ ܦܐܫ ܗܘܐ ܥܒܝܕܐ. ܐܝܩܪܐ ܚܫܝܚܐ ܝܠܗ ܠܗܘ ܕܩܘܪܛܝܐ ܝܠܗ ܠܕܪܥܢܢܗ ܘܥܒܝܪܐ ܓܘ ܚܩܠܐ. ܗܘ ܕܫܚܬܐ ܕܛܬܐ ܘܕܡܐ ܒܘܙܒܩܐ ܝܢܐ ܥܠ ܦܬܗ، ܗܘ ܕܟܠܘܫܐ ܝܠܗ ܒܙܪܝܙܘܬܐ ܘܟܫܝܪܘܬܐ، ܗܘ ܕܓܪܘܒܐ ܝܠܗ. ܒܢܦܠܐ ܝܠܗ ܘܡܢܕܪܫ ܒܩܝܡܐ ܝܠܗ ܕܓܪܒ. ܗܘ ܕܟܓܒܢܐ ܝܠܗ ܒܛܢܢܐ ܘܒܕܟ ܢܘܫܐ ܘܒܠܝܓܐ ܝܠܗ ܒܫܘܠܢ̈ܐ ܛܒ̈ܐ. ܐܙܠ ܚܕ ܣܗܡܐ ܗܘܐ. ܗܘܝ ܚܕܝܐ. ܠܘܦ ܠܓܚܟܐ. ܚܕ ܓܚܟܐ ܨܦܝܝ ܒܘܫ ܨܦܝܝ ܝܠܗ ܡܢ ܕܪܡܢܐ. ܠܘܦ ܠܗܩܘܝܐ ܗܩܝܬ. ܚܕܐ ܗܩܝܬ ܨܦܝܝ ܗܘܩܝܬܐ، ܚܕ ܙܪܝܪܐ ܕܫܡܫܐ ܝܠܗ ܓܘ ܚܕܐ ܐܘܢܐ ܕܡܪܝܐ. ܠܘܦ ܠܚܡܘܝܐ ܕܪܕܘܟ ܩܐ ܓܢܘܟ. ܣܬܘܢ ܝܠܗ. ܠܘܦ ܠܚܡܘܝܐ ܕܪܕܘܟ ܩܐ ܓܢܘܟ. ܕܘܢܝܐ ܠܐ ܡܛܝܐ ܠܗܘܝܐ ܢܬܐ ܠܕܪܕܘܟ ܘܚܫܘܟ. ܠܘܦ ܠܛܫܘܝܐ ܡܪܘܟ ܘܣܢܓܘܟ ܬܚܘܬ ܚܕܐ ܦܬܐ ܒܣܝܡܬܐ. ܗܝܟ ܐܢܫܐ ܠܝܬ ܠܗ ܚܡ ܐܢ ܟܝܟܘܟ ܡܪܥܝܐ ܝܠܗ، ܪܫܘܟ ܡܪܥܝܐ ܝܠܗ، ܝܢ ܚܨܘܟ ܡܪܥܝܐ ܝܠܗ. ܠܐ ܒܟܝ ܕܡܥܬ ܥܝܢ̈ܐ ܨܦܝܝ ܝܢܐ ܓܘ ܗܩܝܬ̈ܐ ܝܢ ܓܘ ܬܝܐܛܪܘܢ̈ܐ، ܐܝܢܐ ܕܘܟܐ ܠܚܘܡܬܐ ܠܝܬ ܠܗܘܢ ܓܘ ܚܝ̈ܐ ܫܪܝܪ̈ܐ. ܠܘܦ ܠܬܦܩܐ ܒܪܚܡܘܟ ܒܚܕܐ ܦܬܐ ܒܣܝܡܬܐ. ܠܘܦ ܠܬܦܩܐ ܒܪܚܡܘܟ ܒܚܕܐ ܦܬܐ ܒܣܝܡܬܐ. ܐܢܫܐ ܝܢ ܒܟܬܐ ܚܕܝܐ ܟܐ ܦܝܫܝ ܩܘܒܠܐ ܒܚܕܘܬܐ ܒܟܠ ܥܕܢܐ. ܐܝܢܐ ܡܪ̈ܥܢܐ ܝܢ ܚܘܠܩܢ̈ܐ ܗܝܟ ܕܘܟܐ ܠܐ ܦܝܫܝ ܩܘܒܠܐ ܒܫܝܢܐ ܘܡܓܕ ܥܓܙܢ̈ܐ. ܒܬܪ ܕܐܗܐ ܡܛܠܒ ܐܝܬܢ ܕܐܟܝ ܒܪܐ ܠܗ ܐܠܗܐ ܠܒܟܬܐ، ܗܠܒܬ ܐܗܐ ܝܪܝܟܬܐ ܝܠܗ ܐܕܝܐ، ܠܐ ܩܪܚ ܠܗ، ܒܫܒܩܚ ܠܗ ܩܐ ܚܕ ܥܕܢܐ ܐܚܪܬܐ. ܐܗܐ ܓܘ ܕܘܠܐ ܝܠܗ ܕܣܦܪܝܘܬܐ ܐܝܬ ܗܘܐ ܠܢ ܠܐܟܐ ܓܘ ܩܢܛܪܘܢ، ܡܝܩܪܬܐ ܪܘܙ ܕܢܝܐܝܠ ܩܪܝܐ ܠܗ ܘܗܘܐ ܠܗ ܪܒܐ ܡܒܣܡܢܬܐ. ܡܫܚܬ ܒܐܘܪܚܐ ܕܩܪܝܒܘܬܐ. ܚܕܐ ܟܬܒܬܐ ܐܚܪܬܐ ܝܠܗ ܡܢ ܕܐܗܐ ܡܓܠܬܐ. ܓܘܫܩ ܠܘܟ ܠܐܪܥܐ، ܚܙܐ ܠܘܟ ܡܪܥܐ، ܡܛܐ ܠܘܟ ܠܬܪܥܐ، ܠܐ ܩܢܐ ܠܘܟ ܦܪܥܐ. ܛܠܒ ܠܘܟ ܕܘܙܘܬܐ، ܠܐ ܢܗܩܘܬܐ، ܒܚܕ ܡܗܘܡܢܘܬܐ ܕܠܐ ܝܠܗ ܓܘ ܢܟܪܘܬܐ. ܚܫܝܒܐ ܝܘܬ ܗܘܐ ܘܪܕܐ ܦܟܚܝ ܗܘܘ، ܘܛܝܪ̈ܐ ܒܬ ܙܡܪܝ ܗܘܘ، ܘܬܠܝܩ̈ܐ ܒܬ ܕܥܪܝ ܗܘܘ، ܘܬܠܝܚ̈ܐ ܒܬ ܒܢܝ ܗܘܘ، ܘܟܬܪ̈ܐ ܒܬ ܫܪܝ ܗܘܘ. ܣܦܪܘܟ ܠܐ ܡܛܐ ܠܘܟ، ܨܪܚ ܠܘܟ ܠܐ ܫܡܥ ܠܘܟ، ܚܙܕ ܠܘܟ ܠܐ ܙܪܥ ܠܘܟ، ܟܠܐ ܠܘܟ. ܣܒܒ ܕܟܠܝܬܘܟ ܠܐ ܝܗܘܐ ܓܢܝܬܘܟ، ܝܗܘܐ ܫܟܘܬܘܟ ܒܘܬ ܠܐ ܩܢܝܬܘܟ. ܫܩܝܠܐ ܠܘܟ ܟܪܬܘܟ، ܡܫܚܛ ܗܘܐ ܠܘܟ، ܥܠ ܗܝܒܝ ܚܕܬܐ ܚܝܠܐ ܒܢܐ ܠܘܟ. ܕܘܠܐ ܡܛܐ ܠܘܟ، ܗܩܝ ܠܝ، ܡܘܕܝ ܚܙܐ ܠܘܟ؟ ܡܕܥ ܠܝ ܒܢܘܟܪܝܘܬܐ ܕܐܟܝ ܩܡ ܩܒܠܝ ܠܘܟ. ܩܡ ܡܚܒܬ ܠܗ ܘܩܡ ܡܚܒ ܠܘܟ. ܐܢ ܡܘܚܒܐ ܝܘܬ ܗܘܐ، ܒܪܝܟܬܐ ܩܬܘܟ. ܘܐܢ ܦܝܫܐ ܝܘܬ، ܫܒܘܩ ܠܗ ܘܬܐ. ܐܝܬ ܠܘܟ ܝܡܐ، ܒܫܝܢܐ ܒܩܒܠܐ ܠܘܟ، ܘܓܘ ܕܪ̈ܥܢܢܗ ܒܚܕܪܝܐ ܠܘܟ، ܘܒܩܠܗ ܚܠܝܐ ܒܬ ܫܕܠܐ ܠܘܟ. ܩܒܝܠܐ ܝܘܬ، ܒܪܘܢܐ ܕܐܬܘܪ ܝܘܬ، ܘܡܪܐ ܕܙܕܩܐ ܝܘܬ. ܚܙܚ ܒܘܬ ܡܫܦܪܢܐ ܡܘܕܝ ܬܢܘܝܐ ܝܠܗ ܠܐܟܐ. ܝܐ ܡܫܦܪܢܐ، ܡܐܠܗܐ ܗܘܝܡܘܢ ܚܕܟܐ ܙܕܝܥܢ̈ܐ، ܐܘܦ ܡܢ ܒܪܢܫܐ ܓܪܒܘܢ ܕܗܘܝܬܘܢ ܚܕܟܐ ܢܚܦܢ̈ܐ. ܠܐ ܒܙܘܩܘܢ ܚܛ̈ܐ ܕܝܢܐ ܟܡ ܨܦܝܐ ܓܘ ܕܙܝܘܢ̈ܐ، ܘܥܠܕܝܡܘܢ ܥܠܡܐ ܥܡ ܡܫܬܐܠܢ̈ܐ ܒܚܒܪ̈ܐ ܡܫܚܢ̈ܐ. ܝܐ ܡܫܦܪܢ̈ܐ، ܠܐ ܝܠܗ ܐܬܝܬܘܟܘܢ ܚܛܝܬܐ ܕܐܗܐ ܐܘܡܬܐ، ܕܝܬܘܢ ܡܫܦܘܪܐ ܩܐ ܡܫܬܐܠܢ̈ܐ ܒܝܕ ܢܗܩܘܬܐ؟ ܫܒܩܝ ܩܕ ܥܒܕܝ ܣܘܪ̈ܢܐ ܓܘܪ̈ܐ ܒܟܠ ܚܐܪܘܬܐ، ܕܐܝܬ ܠܗܘܢ ܚܘܣܪܢܐ ܟܡ ܪܒܐ ܓܘܪܐ ܩܐ ܐܘܡܬܐ ܘܥܕܬܐ. ܝܐ ܡܫܦܪܢ̈ܐ، ܠܐ ܝܠܗ ܗܩܘܬܐ ܕܗܕܟܐ ܥܒܕܝܬܘܢ ܩܐ ܡܫܬܐܠܢ̈ܐ ܘܡܡܠܝ ܝܘܢ̈ܐ ܨܦܐ ܡܚܝܬܘܢ. ܩܐ ܚܠܛܐ ܓܘܪܐ ܕܝܢܐ ܒܥܒܕܐ ܐܦܢ ܐܡܪܝܬܘܢ، ܗܘܝܡܘܢ ܚܬܪܓܡ ܒܬ ܐܬܐ ܝܘܡܐ ܪܒܐ ܦܫܡܝܬܘܢ. ܝܐ ܡܫܦܪܢ̈ܐ، ܠܐ ܒܚܕܬܐ ܐܘܦ ܠܐ ܒܐܘܪܝܬܐ، ܦܝܫܐ ܝܢܐ ܩܘܒܠܐ ܚܒܪ̈ܐ ܕܡܫܦܪܬܐ ܕܦܬܐ ܚܙܝܬܐ، ܣܒܒ ܟܐ ܥܒܕܝ ܪܒܐ ܚܘܙܕܓܐ ܩܐ ܚܕܐ ܡܪܥܝܬܐ، ܘܡܡܛܝ ܚܘܣܪܢܐ ܟܡ ܪܒܐ ܓܘܪܐ ܩܐ ܐܘܡܬܐ ܘܥܕܬܐ. ܝܐ ܡܫܦܪܢ̈ܐ، ܛܘܒܐ ܕܝܕܥܚ ܗܘܐ ܡܘܕܝ ܝܠܗ ܩܢܝܬܘܟܘܢ، ܘܟܡܐ ܕܗܒܐ ܙܪܕܐ ܝܢܐ ܒܡܛܝܐ ܥܠ ܐܝܕܬܘܟܘܢ. ܩܕ ܗܕܟܐ ܥܡܟܘ ܣܛܢܐ ܝܠܗ ܛܡܝܪܐ ܒܦܓܪܘܟܘܢ، ܕܝܬܘܢ ܡܫܦܘܪܐ ܩܐ ܚܠܛܐ ܓܘܪܐ ܕܡܫܬܐܠܢܘܟܘܢ. ܝܐ ܡܫܦܪܢ̈ܐ، ܥܡ ܟܠ ܦܪܨܘܦܐ ܡܟܡܠ ܠܘܠܝܬܐ ܕܫܩܝܠܐ ܝܠܗ ܠܩܕܠܗ ܒܝܕ ܪܙܝܐ ܓܘ ܕܡܪܥܝܬܐ، ܘܝܗܒܠ ܠܗ ܒܫܩܠ ܥܡ ܐܢܫ̈ܐ ܕܐܝܬ ܠܗܘܢ ܪܒܐ ܦܪܡܝܬܐ، ܐܚܪܢ ܠܐ ܝܠܗ ܣܢܝܩܐ ܒܐܘܦ ܚܕ ܦܪܨܘܦܐ ܕܩܒܠ ܡܫܦܪܬܐ. ܝܐ ܡܫܦܪܢ̈ܐ، ܡܝܕܢ ܕܡܫܦܪܬܐ ܪܒܐ ܝܠܗ ܟܪܝܬܐ. ܒܬ ܐܬܝܐ ܥܕܢܐ ܘܒܚܕܐ ܗܡܙܡܬܐ ܠܐ ܦܝܫܐ ܛܫܝܬܐ، ܐܠܐ ܒܬ ܦܠܛܐ ܘܦܪܣܐ ܥܠ ܦܬܐ ܘܒܬ ܦܝܫܐ ܓܠܝܬܐ، ܗܝܓܗ ܒܡܘܕܝ ܦܬܐ ܒܗܘܝܬܘܢ ܚܕܪܐ ܓܘ ܒܢܝ̈ ܡܪܥܝܬܐ؟ ܝܐ ܡܫܬܐܠܢ̈ܐ، ܐܝܬ ܨܒܝܬܘܬܐ ܕܝܬܘܢ ܙܒܘܢ̈ܐ، ܘܥܠ ܓܢܐ ܕܓܢܘܟܘܢ ܕܝܬܘܢ ܡܕܒܪ̈ܢܐ ܠܐ ܝܬܘܢ ܗܡܘܢܐ. ܒܘܬ ܗܕܐ ܝܬܘܢ ܥܠ ܡܫܦܪ̈ܢܐ ܒܚܘܒܐ ܩܪܒܘܢܐ، ܘܡܢ ܐܢܫ̈ܐ ܕܐܝܬ ܠܗܘܢ ܚܝܠܐ ܨܦܝܝ ܟܪܒܐ ܘܪܚܩܘܢܐ. ܐܗܐ ܝܠܗ ܡܢ ܘܪܕܐ ܢܪܣܝ ܚܡܘ ܡܢ ܟܢܕܐ. ܚܕ ܙܒܢܐ ܟܪܝܐ ܡܢ ܩܕܡ ܡܦܩܢܐ ܟܠܢܝܐ ܕܝܢ ܡܢ ܐܘܪܡܝ ܠܣܝܢܩܠܐ ܡܠܟ ܚܘܫܒܐ، ܒܫܩܠܐ ܝܠܗ ܥܡܗ 12 ܓܘܢܩ̈ܐ ܕܓܒܢ̈ܐ ܕܟܪ̈ܝܐ، ܦܬܚܘ ܝܠܗ ܐܘܪܚܗ ܡܢ ܓܘ ܛܘܪ̈ܢܐ ܕܟܘܪܕܣܬܢ ܠܒܢܝܫܐ ܡܛܐ ܠܡܘܨܠ، ܛܠܒ ܗܝܪܬܐ ܡܢ ܐܢܓܠܣܢܝ̈ܐ، ܡܬܚܐ ܕܪܒܐ ܝܘܡܢ̈ܐ ܒܣܦܪ ܥܣܩܐ ܘܝܪܝܟܬܐ، ܒܝܘܡܐ ܒܕܡܟܐ ܘܒܠܝܠܐ ܒܥܒܕܐ ܣܦܪ ܓܘ ܕܫܡܢ. ܗܠ ܒܚܪܬܐ ܡܛܝܐ ܝܢܐ ܠܕܝܪܐ ܕܪܒܢ ܗܘܪܡܙ، ܩܘܪܒܐ ܕܐܠܩܘܫ. ܒܐܡܪܐ ܚܕܟܡܐ ܡܝܠܗ ܠܓܪܒܝܐ ܕܡܘܨܠ. ܘܡܢ ܬܡܐ ܐܝܡܢ ܕܒܫܡܥܐ ܝܢܐ ܡܘܨܠ ܗܫ ܒܐܝܕܐ ܕܬܘܪܟܝܐ ܝܠܗ، ܐܘܦ ܐܢ ܟܦܝܢ̈ܐ ܘܨܗܝ̈ܐ ܘܫܘܪܫܝܐ، ܡܢܕܪܫ ܚܕܐ ܓܗܐ ܐܚܪܬܐ ܒܕܥܪܐ ܝܢܐ ܗܪ ܒܐܢܝ ܐܘܪ̈ܚܬܐ ܥܣܩܐ. ܡܛܝܐ ܝܢܐ ܠܐܘܪܡܝ، ܐܝܢܐ ܒܡܛܝܬܐ ܠܐܘܪܡܝ ܡܫܟܘܚܐ ܝܢܐ ܡܠܬ ܦܠܝܛܬܐ ܡܢ ܬܡܐ. ܗܕܟܐ ܒܐܘܪܚܐ ܕܚܕ ܒܠܟܝ ܟܕ ܡܘܙܕܝܗ ܕܐܢ ܠܐ ܗܝܪܘܢ ܒܬ ܩܛܠܝ ܠܗ. ܒܠܟܝ ܗܝܘܪܐ ܝܠܗ ܒܡܚܙܝܬܐ ܕܐܘܪܚܐ، ܡܛܝܐ ܝܢܐ ܠܗܡܕܢ، ܬܡܐ ܒܬܦܩܐ ܝܢܐ ܒܡܠܬ، ܡܢ ܗܡܕܢ ܒܪܚܫܐ ܡܛܝܐ ܝܢܐ ܠܒܥܩܘܒܐ. ܟܠܗ ܐܗܐ ܣܦܪܐ ܒܫܩܠܐ ܝܠܗ ܙܘܕܐ ܡܢ 1000 ܡܝܠܐ. ܐܗܐ ܝܗܘܐ ܒܘܬ ܡܠܟ ܚܘܫܒܐ. ܦܩܕ ܪܒܝ ܝܘܠܝܘܣ، ܐܢܐ ܚܪܬܐ ܒܩܪܢ. ܦܩܕ. ܦܪܩ ܠܣܡܘܟ. ܓܘ ܕܐܗܐ ܡܓܠܬܐ ܩܠܐ ܕܐܬܘܪ̈ܝܐ ܐܝܬܢ ܚܕ ܡܠܘܐܐ ܕܒܢܬ̈ܐ ܕܐܘܡܬܐ. ܐܕܝܘܡ ܡܢ ܒܢܬ̈ܐ ܕܐܘܡܬܐ ܒܗܝܒܝ ܝܘܚ ܐܗܐ ܡܢܕܝ ܒܫܡܥܐ ܝܘܢܐ، ܘܡܢ ܫܘܪܝܐ ܕܐܗܐ ܫܢܬܐ ܩܘܡܐ ܕܗܘܝܐ ܚܕܟܐ ܡܓܘܓܢܬܐ ܘܗܓܓܢܬܐ ܡܘܕܝ ܝܠܗ ܘܓܒܘܬܐ ܩܐ ܐܘܡܬܐ، ܕܐܟܝ ܟܐ ܡܨܝ ܗܝܪܝ. ܒܢܬ̈ܐ ܟܠܢܐܝܬ ܒܘܫ ܐܝܬ ܠܗܘܢ ܚܘܒܐ ܚܡܝܡܐ ܠܟܣ ܝܡܝܗܝ ܡܢ ܕܐܝܬ ܠܗܘܢ ܒܢܘܢ̈ܐ. ܟܬܒܐ ܝܠܗ ܚܕ ܩܐ ܒܢܬ̈ܐ، ܒܘܫ ܝܗܒܠ ܚܕ ܕܘܟܐ ܒܘܫ ܥܠܝܬܐ ܠܝܡܝܗܝ ܒܘܬ ܚܘܒܐ. ܗܪ ܗܕܟܐ ܐܘܦ ܩܐ ܒܢܝܬܐ ܕܚܕܐ ܐܘܡܬܐ، ܝܡܝܗܝ ܘܐܘܡܬܐ. ܒܢܬ̈ܐ ܒܘܫ ܐܝܬ ܠܗܘܢ ܪܘܚܐ ܕܒܢܝܢܐ، ܝܥܢܝ ܠܐ ܒܢܝܢܐ ܕܟܐܦ̈ܐ ܘܠܐ ܕܦܠܫܐ ܡܢ ܓܒܐ ܕܐܘܡܬܐ، ܐܝܢܐ ܒܢܝܢܐ ܫܘܬܦܝܐ ܕܐܘܡܬܐ. ܐܢ ܦܝܫܝ ܡܘܪܝܙܐ ܘܡܕܘܒܪܐ ܚܟܝܡܐܝܬ، ܗܕܟܐ ܓܘ ܕܐܗܐ ܡܫܘܚܬܐ ܕܒܐܬܝܐ ܝܠܗ، ܦܝܫܐ ܝܠܗ ܛܠܝܒܬܐ ܡܢ ܒܢܬ̈ܐ ܕܐܘܡܬܐ ܕܩܝܡܝ ܒܘܓܒܘܬܐ ܕܐܝܬ ܠܗܘܢ، ܘܐܘܡܬܐ ܚܫܒܢܝ ܠܗ ܝܡܝܗܝ، ܘܦܠܚܝ ܩܬܗ ܐܝܟ ܕܐܢ ܒܦܠܚܐ ܝܢܐ ܩܐ ܝܡܝܗܝ. ܐܘܡܬܐ ܒܬ ܚܕܝܐ ܒܝܗܝ، ܘܐܢܝ ܚܕܝ ܒܐܘܡܬܝܗܝ ܐܝܡܢ ܕܚܙܝ ܦܠܛܐ ܛܒܐ ܕܦܘܠܚܢܝܗܝ. ܝܐ ܒܢܬ̈ܐ ܕܐܘܡܬܐ ܚܠܝ̈ܐ، ܡܢ ܛܢܢܐ ܘܚܘܒܐ ܡܠܝ̈ܐ، ܟܠܝܠܐ ܕܚܕܘܬܐ ܣܩܘܪܘܢ، ܡܚܟܠܘ ܠܐܘܡܬܐ ܣܩܠܘܢ. ܒܢܬ̈ܐ ܕܐܘܡܬܐ ܫܛܪ̈ܢܐ، ܡܚ ܘܪܕܐ ܕܒܢܝܣܢ̈ܐ، ܦܠܘܛܘܢ ܠܓܘ ܡܝܕܢ ܕܐܘܡܬܐ، ܫܠܘܚܘܢ ܠܗ ܠܒܝܫܬܗ ܟܘܡܬܐ. ܡܠܒܫܘܢ ܠܗ ܐܪܓܘܢܐ، ܐܝ ܝܠܗ ܚܕ ܬܪ ܠܒܝܫܬܐ ܕܡܠܟ̈ܐ. ܡܠܒܫܘܢ ܠܗ ܐܪܓܘܢܐ ܒܪܢܓܐ ܣܡܘܩܐ ܚܫܟܢܐ، ܕܕܡܝܐ ܠܟܠܘ ܣܘܩܠܬܐ، ܟܠܝܬܐ ܩܡ ܬܪܥܐ ܕܥܕܬܐ. ܕܒܘܚܘܢ ܩܬܘ ܓܢܘܟܘܢ، ܡܝܩܪܘܢ ܠܗ ܐܝܟ ܝܡܘܟܘܢ، ܒܣܡܘܢ ܒܪܝܢܘ ܥܬܝܩܐ ܕܡܢ ܕܪܐ ܠܕܪܐ ܫܒܝܩܐ. ܐܝܟ ܝܣܘܦܝܬ̈ܐ ܟܠܝܡܘܢ، ܝܣܘܦܝܬ̈ܐ ܝܥܢܝ nurse. ܐܝܟ ܝܣܘܦܝܬ̈ܐ ܟܠܝܡܘܢ، ܒܪܝܢܐ ܕܐܩܠܘ ܡܫܝܡܘܢ، ܡܨܝܬܘܢ ܠܟܠ ܦܘܩܕܢܐ ܕܦܠܛ ܡܦܘܡܘ ܕܪܥܢܐ. ܟܬܘ̈ܐ ܡܓܘ ܐܩܠܘ ܦܠܛܘܢ، ܫܩܢܘ ܓܠܝܚܐ ܒܣܡܘܢ، ܘܡܠܗܡ ܘܡܫܚܐ ܕܡܪܟܟܬܐ ܫܘܦܘܢ ܠܦܓܪܘ ܩܐ ܫܝܚܬܐ. ܓܘܠ̈ܐ ܚܕܬ̈ܐ ܚܘܛܘܢ ܠܗ، ܟܠܝܠܐ ܕܘܪܕܐ ܗܕܪܘܢ ܠܗ، ܩܐ ܪܫܘ ܬܓܐ ܘܓܘܢܐ ܕܗܘܝܐ ܚܐܨܪ ܩܡ ܓܢܘܢܐ. ܗܝܓܗ ܐܘܡܬܐ ܒܬ ܐܡܪܐ، ܒܚܕ ܩܠܐ ܚܠܝܐ ܙܡܪܐ: ܛܘܒܐ ܕܟܠܗ ܝܡܬ̈ܐ ܗܘܝ ܠܗܘܢ ܗܕܟܐ ܒܢܬ̈ܐ. ܚܦܝܬܐ ܝܘܢ ܘܫܘܠܚܝܬܐ، ܛܪܝܕܬܐ ܡܢ ܐܬܪܐ ܘܒܝܬܐ، ܘܒܚܝܐ ܒܢܘܟܪܝܘܬܐ، ܚܝ̈ܐ ܕܓܪܝܒܝܘܬܐ. ܘܐܕܝܐ ܡܛܐ ܠܗ ܝܘܡܐ ܕܫܠܚܢ ܡܢ ܦܓܪܝ ܟܘܡܐ، ܘܠܒܫܢ ܓܘܠ̈ܐ ܛܝܡܢ̈ܐ، ܙܩܝܪ̈ܐ ܒܒܢܬ̈ܝ ܛܘܠܢ̈ܐ. ܠܒܫܢ ܓܘܠ̈ܐ ܛܝܡܢ̈ܐ، ܙܩܝܪ̈ܐ ܒܒܢܬ̈ܝ ܛܠܘܠܢ̈ܐ. ܐܗܐ ܝܠܗ ܗܘ ܫܓܕܐ ܐܚܪܝܐ ܕܝܡܐ ܩܒܘܠܗ ܠܗ ܡܢ ܒܢܬ̈ܐ ܕܓܢܝܗܝ ܗܕܘܪܐ ܝܢܐ ܩܐ ܗܝܪܬܗ ܘܩܐ ܝܗܒܠܬܐ ܕܠܘܓܐ ܩܐ ܕܝܗ ܐܝܟ ܚܕ ܟܠܘ ܣܘܟܠܬܐ. ܒܚܙܝܐ ܝܘܬ ܩܕ ܚܕܟܡܐ ܗܩܝܬ̈ܐ ܒܣܝܡ̈ܐ، ܚܕܟܡܐ ܛܘܦܣ̈ܐ ܫܦܝܪ̈ܐ، ܘܐܢܝ ܛܘܦܣ̈ܐ ܕܠܐܟܐ ܕܝܘܚ ܒܩܪܝܐ ܐܕܝܘܡ ܡܢ ܕܐܗܐ ܟܬܒܐ، ܦܬܐ 18 ܡܢ ܟܬܒܐ ܕܪܒܝ ܟܘܪܫ ܝܥܩܘܒ ܫܠܝܡܘܢ. ܫܠܝܚܘܝܬ̈ܐ ܕܢܘܟܪ̈ܝܐ. ܫܠܝܚܘܝܬ̈ܐ ܝܥܢܝ، ܐܝܟ ܬܢܚ، ܫܠܝܚܐ، apostles، ܐܝܟ ܬܢܝ ܠܗܘܢ، apostle ܝܠܗ ܚܕ ܫܠܝܚܐ. Missionary. ܝܐ. ܡܫܘܬܣ̈ܐ ܒܐܘܪܡܝ ܘܕܘܟܢ̈ܐ ܐܚܪ̈ܢܐ. ܒܫܢܬܐ ܕ1829، ܚܕ ܡܫܚܕܢܐ ܐܡܪܝܟܝܐ ܡܢ ܥܕܬܐ ܦܪܣܒܝܬܪܝܐ ܣܘܚܒܪܐ ܠܗ ܐܘܪܡܝ ܘܛܘܪ̈ܢܐ ܕܟܘܪܕܣܬܢ ܒܝܠܦܐ ܝܠܗ ܩܕ ܐܬܘܪ̈ܝܐ ܚܝܢ̈ܐ ܒܐܢܝ ܬܪܬܝ ܐܪ̈ܥܬܐ ܪܒܐ ܒܨܘܪܐ ܝܢܐ ܒܝܘܠܦܢܐ ܕܣܦܪܝܘܬܐ. ܐܘܦ ܟܡ ܒܨܘܪܐ ܝܢܐ ܘܣܢܝܩܐ ܝܢܐ ܠܟܬܒ̈ܐ ܩܕܝܫ̈ܐ. ܒܘܬ ܐܗܐ ܡܨܥܝܘܬܐ ܕܐܗܐ ܡܫܚܕܢܐ، ܪܒܐ ܡܫܚܕܢ̈ܐ ܐܚܪ̈ܢܐ ܦܪܣܒܝܬܪ̈ܝܐ ܐܡܪܝܟܝ̈ܐ ܡܫܘܬܣ ܠܗܘܢ ܓܢܝܗܝ ܓܘ ܐܘܪܡܝ ܐܝܟ ܕܐܠܬܚ. ܒܫܢܬܐ ܕ1835 ܦܬܚܐ ܝܢܐ ܫܠܝܚܘܬܐ ܩܕܡܝܬܐ ܬܚܘܬ ܡܕܒܪܢܘܬܐ ܕܩܫܐ ܓܣܬܢ ܦܪܟܢܣ ܘܐܣܝܐ ܐܓܝܠ ܓܪܢܬ. ܒܫܢܬܐ ܕ1836 ܦܬܚܐ ܝܢܐ ܡܕܪܣܐ ܩܕܡܝܬܐ ܪܡܬܐ ܩܐ ܝܠ̈ܐ ܠܚܦܐ ܕܛܘܪܐ ܓܘ ܡܬܐ ܕܣܝܪܐ. ܚܕܐ ܪܚܩܝܘܬܐ ܕ6 ܡܝܠ̈ܐ ܠܥܠ ܡܢ ܡܕܝܢܬܐ ܕܐܘܪܡܝ. ܡܢ ܒܬܪ ܚܕ ܙܒܢܐ ܟܪܝܐ، ܐܝ ܡܕܪܣܐ ܦܝܫܐ ܝܠܗ ܡܘܪܡܬܐ ܠܕܪܓ ܕܒܝܬ ܨܘܒܐ ܡܘܝܬܐ ܒܘܫ ܩܘܪܒܐ ܠܡܕܝܢܬܐ، ܦܝܫܬܐ ܩܪܝܬܐ ܒܫܡܐ ܘܝܕܝܥܬܐ ܐܝܟ ܩܠܐ ܕܨܗܒܐ. ܒܚܕܐ ܕܘܟܬܐ ܪܘܝܚܬܐ ܐܝܟ 15 ܐܟܝܪ̈ܐ، ܪܒܐ ܝܢܐ 15 ܐܟܝܪ̈ܐ. 2 ܡܝܠ̈ܐ ܪܚܩܐ ܡܢ ܡܕܝܢܬܐ ܕܐܘܪܡܝ. ܗܝ. ܐܕܝܐ ܙܐ ܐܝܬܠܗܘܢ ܒܘܬ ܩܝܪ̈ܘܬܐ ܦܝܫܐ ܓܘ ܕܗܝ ܡܬܐ، ܡܬܐ ܕܣܝܪܐ. ܒܐܡܪܐ ܡܢ ܕܐܗܐ ܡܕܪܣܐ ܪܡܬܐ ܒܝܘܠܦܢܐ، ܟܐ ܦܠܛܝ ܗܘܘ ܐܣܟܘܠܝ̈ܐ ܬܘܠܡ̈ܐ ܘܝܠܝܦ̈ܐ ܬܐܘܠܘܓܝܝ̈ܐ، ܠܗܘܝܐ ܩܫ̈ܐ ܩܐ ܥܕܬ̈ܐ ܕܓܘ ܡܬܘܬ̈ܐ ܘܫܪܟܐ، ܐܘܦ ܚܕܟܡܐ ܪ̈ܒܝܐ ܩܐ ܬܠܡܕܬܐ ܕܐܣܟܘܠܝ̈ܐ، ܐܘܦ ܚܟܝܡ̈ܐ ܩܐ ܒܣܡܬܐ ܕܡܪ̈ܥܐ. ܨܠܡܢ، ܡܥܢܐ ܓܘ ܚܕ ܥܕܢܐ ܪܒܐ ܟܪܝܬܐ ܗܘܐ ܠܢ ܐܚܢܢ ܪ̈ܒܝܐ، ܡܠܦܢ̈ܐ ܘܕܟܬܝܪ̈ܐ ܘܢܪ̈ܣܐ، ܐܢ ܟܠܗ ܙܝܪܢ ܟܐ ܗܘܐ ܐܬܘܪ̈ܝܐ ܪܒܐ ܙܝܪܢ ܟܐ ܐܠ ܒܐܠ، ܚܕ ܬܪܝ ܬܠܬ. ܫܩܠܝ ܗܘܘ ܠܗ ܫܘܠܐ. ܒܫܢܬܐ ܕ1838 ܦܬܚ ܠܗܘܢ ܡܕܪܣܐ ܩܐ ܒܢܬ̈ܐ ܬܚܘܬ ܫܡܐ ܕFisk Seminary. ܒܐܗܐ ܡܕܪܣܐ ܒܢܬ̈ܐ ܟܐ ܦܝܫܝ ܗܘܘ ܬܘܠܡܐ ܠܐ ܐܚܟܝ ܒܝܘܠܦܢܐ ܡܪܕܘܬܢܝܐ. ܠܐ ܝܠܗ ܡܥܢܝܐ ܬܘܠܡܐ ܝܥܢܝ ܡܚܝܐ، ܬܘܠܡܐ ܝܥܢܝ ܡܥܢܝܐ ܬܘܠܡܕܐ، ܝܥܢܝ ܚܕ ܐܝܟ doctrine، ܐܝܟ ܬܢܝܢ. ܐܝܢܐ ܒܐܝܬܝܩܘܢ ܘܫܦܪ ܕܘܒܪ̈ܐ ܘܫܪܟܐ ܒܐܗܐ ܡܕܪܣܐ ܕܒܢܬ̈ܐ، ܓܗܐ ܓܗܐ ܐܘܦ ܒܢܬ̈ܐ ܕܝܗܘܕܝ̈ܐ، ܐܘܦ ܝܗܘܕܝ̈ܐ ܟܐ ܡܠܦܝ ܗܘܘ، ܐܘܦ ܡܫܠܡܢܝܬ̈ܐ ܟܐ ܐܬܝ ܗܘܘ ܒܢܬ̈ܐ، ܟܐ ܫܪܟܝ ܗܘܘ ܒܫܢܬܐ ܕ1839. ܚܕܐ ܡܛܒܥܬܐ ܦܝܫܠܗ ܡܫܘܬܣܬܐ ܩܐ ܒܨܡܢܬܐ ܕܟܬܒ̈ܐ ܕܩܪܝܬܐ ܘܫܪܟܐ. ܒܣܗܡܐ ܐܚܪܝܐ ܕܕܪܐ ܕ19 ܒܨܡܢܐ ܝܢܐ 58 ܬܗܪ̈ܐ ܦܪ̈ܝܫܐ ܕܟܬܒ̈ܐ. ܒܚܒܫܐ ܬܪܘܝ ܠܥܙ̈ܐ، ܣܘܕܝܐ ܘܣܦܪܝܐ. ܐܘܪܝܬܐ ܦܝܫܠܗ ܒܨܡܢܬܐ ܓܘ ܢܝܘܝܘܪܟ ܒܫܢܬܐ ܕ1851. ܒܚܒܫܐ ܩܢܘܢܐ ܕܥܕܬܐ ܐܘܢܓܠܝܬܐ ܒܫܢܬܐ ܕ1855. ܚܕ ܪܘܙܢܡܐ ܝܪܚܝܐ ܦܝܫܠܗ ܦܘܠܛܐ ܬܚܘܬ ܫܡܐ ܙܪܝܪ̈ܐ ܕܒܗܪܐ ܒܫܢܬܐ ܕ1880. ܠܐܟܐ ܐܗܐ ܐܢܝ ܓܘ ܢܝܘܝܘܪܟ ܝܗܘܐ، ܟܠܢ ܐܢܝ ܥܒܕܐ ܝܢܐ ܠܐܟܐ. ܚܕܐ ܒܝܬ ܟܪ̈ܝܗܐ، ܡܥܢܝܐ ܒܕܗܝ ܥܕܢܐ ܐܝܬ ܗܘܐ ܣܘܪ̈ܝܝܐ ܠܐܟܐ، ܐܝܬ ܗܘܐ ܒܨܡܚ ܐܝܟ ܩܫܐ ܝܘܐܝܠ ܘܪܕܐ. ܠܐܟܐ ܐܬܝܐ ܝܠܗ ܡܩܕܡ ܫܢܬܐ ܕ1900، ܝܥܢܝ ܕܐܢ ܥܕܢܐ ܕ1900 ܗܘܐ. ܚܠܘܝ ܐܬܝܐ ܗܘܐ ܠܐܟܐ 1912. ܚܕܐ ܒܝܬ ܟܪ̈ܝܗܐ ܓܘܪܬܐ ܦܝܫܠܗ، ܥܒܩܪܝ ܗܘܐ ܓܘ ܩܠܐ، ܐܘܦ ܥܒܩܪܝ ܗܘܐ ܓܘ ܩܠܐ. ܓܘܪܬܐ ܦܝܫܠܗ ܒܢܝܬܐ ܡܫܘܬܣܬܐ ܬܚܘܬ ܪܫܢܘܬܐ ܕܗܟܝܡ ܩܕܡܝܐ ܕܟܬܘܪ ܟܘܟܪܢ. ܗܠ ܚܘܬܡܐ ܕܕܪܐ ܕ19 ܡܫܘܬܣ ܠܗܘܢ 100 ܡܕܪܣ̈ܐ ܓܘ ܪܒܐ ܡܢ ܡܬܘܬ̈ܐ ܕܟܪ̈ܣܛܝܢܐ ܒܐܘܪܡܝ. ܐܦܢ ܕܐܗܐ ܫܠܝܚܘܬܐ ܫܘܪܐ ܠܗ ܘܦܠܚ ܠܗ ܐܘܦ ܓܘ ܥܫܝܪܬܐ ܚܝܢܐ ܒܛܘܪ̈ܢܐ ܕܟܘܪܕܣܬܢ، ܐܝܢܐ ܫܘܠܐ ܠܐ ܦܪܣ ܠܗ ܪܒܐ ܒܪܘܝܚܘܬܐ ܐܝܟ ܓܘ ܐܘܪܡܝ. ܫܒܘܩ ܡܢ ܕܗܘܐ ܠܗ ܠܗܘܢ ܡܕܪܣܐ ܕܐܪܠܟ ܓܘ ܒܙ ܓܘ ܡܬܘܬ̈ܐ ܐܚܪ̈ܢܐ. ܒܫܢܬܐ ܕ1872 ܦܪܣ ܠܗ ܐܗܐ ܫܠܝܚܘܬܐ ܓܘ ܬܗܪܢ. ܒܫܢܬܐ ܕ1873 ܓܘ ܬܘܪܘܙ. ܒܬܪ ܗܕܐ ܦܬܚ ܠܗܘܢ ܡܫܝܢ̈ܐ، ܝܥܢܝ missions، ܓܘ ܗܡܕܢ، ܩܙܘܝܢ، ܓܘ ܪܫܬ ܘܟܪܡܢܫܐ. ܫܠܝܚܘܬܐ ܕܦܪܢܣܝ̈ܐ ܩܬܘܠܝܩܝ̈ܐ ܡܢ ܒܬܪ ܡܫܬܐܣܬܐ ܕܫܠܝܚܘܬܝܗܝ ܓܘ ܒܝܬ ܢܗܪܝܢ، ܐܝܟ ܡܘܨܠ ܘܫܪܟܐ ܕܡܬܘܬ̈ܐ، ܗܝܓܗ ܒܫܢܬܐ ܕ1839 ܡܫܘܬܣ ܠܗܘܢ ܓܢܝܗܝ ܓܘ ܐܘܪܡܝ ܘܣܠܡܣ، ܐܘܦ ܐܢܝ ܡܘܬܒ ܠܗܘܢ ܡܛܒܥܬܐ ܩܐ ܒܨܡܢܬܐ ܕܟܬܒ̈ܐ. ܥܡ ܡܕܪܣܐ ܪܡܐ ܩܐ ܝܠ̈ܐ ܘܒܢܬ̈ܐ ܦܪܝܫܐܝܬ ܓܘ ܣܠܡܣ. ܡܕܪܣܐ ܬܐܘܠܘܓܝܐ ܩܐ ܬܠܡܬܐ ܕܥܠܝܡ̈ܐ ܩܐ ܟܗܢܘܬܐ، ܡܥܢܝܐ ܦܠܛܐ ܗܘܐ theologians ܬܡܐ، ܬܐܘܠܘܓܝ̈ܐ. ܐܘܦ ܐܗܐ ܫܠܝܚܘܬܐ ܪܒܐ ܠܐ ܡܘܢܬܝ ܠܗ ܓܘ ܥܫܝܪܬܐ ܒܡܪܘܚܬܐ ܕܬܘܕܝܬܝܗܝ، ܗܕܟܐ ܐܘܦ ܐܢܝ ܗܘܐ ܠܗ ܠܗܘܢ ܣܦܪ ܝܪܚܐ، ܣܒܒ ܠܐ ܒܕܒܩܐ ܡܢ ܛܟܣܐ. ܚܙܝ ܐܢܝ ܐܘܢܓܠܝ̈ܐ ܝܗܘܘ. ܐܢܝ ܠܐ ܝܗܘܘ ܒܕܒܩܐ، ܝܥܢܝ، ܚܕ ܡܢܕܝ ܝܗܘܐ ܩܕ ܪܒܐ ܙܚܡܬ ܡܨܬ ܫܚܠܦܬ ܠܗ ܚܕ ܐܢܫܐ ܡܢ rituals ܕܝܗ، ܡܢ ܥܕܬܗ، ܡܢ ܛܟܣܗ. ܣܒܒ ܐܢ ܛܟܣܐ ܪܒܐ ܡܩܘܕܫܐ ܝܗܘܐ. ܠܐ ܡܨܬ ܡܫܠܬ ܠܗܘܢ ܐܢ ܛܟܣܐ. ܐܘܦ ܐܕܝܘܡ ܐܝܬܠܢ ܓܘ ܕܐܢܝ Indians، ܐܢܝ ܟܐ ܚܡܝ ܠܗܘܢ ܐܢ ܛܟܣܐ، ܗܝܡܢܘܬܐ ܝܢܐ، ܠܐ ܡܨܝ ܫܚܠܦܝ ܠܗܘܢ. ܐܢ ܟܠ ܕܘܢܝܐ، ܐܢ ܩܛܠܝ ܠܗܘܢ، ܠܐ ܡܨܝ ܫܚܠܦܬ ܠܗܘܢ. ܐܗܐ ܗܘܐ. ܩܕ ܐܢ ܐܡܪܝܟܝ̈ܐ ܚܫܝܒܐ ܩܕ ܫܚܠܦܝ ܠܗܘܢ، ܠܐ ܡܨܝ ܠܗܘܢ. ܗܝܓܗ ܒܫܢܬܐ ܕ1839 ܡܫܘܬܣ ܠܗܘܢ ܓܢܝܗܝ ܓܘ ܐܘܪܡܝ ܘܣܠܡܣ، ܐܘܦ ܐܢܝ ܡܘܬܒ ܠܗܘܢ ܡܛܒܥܬܐ ܩܐ ܒܨܡܢܬܐ ܕܟܬܒ̈ܐ ܥܡ ܡܕܪܣܐ ܪܡܐ ܩܐ ܝܠ̈ܐ ܘܒܢܬ̈ܐ، ܦܪܝܫܐܝܬ ܓܘ ܣܠܡܣ، ܡܕܪܣܐ ܬܐܘܠܘܓܝܐ ܩܐ ܬܠܡܬܐ ܕܥܠܝܡ̈ܐ ܩܐ ܟܗܢܘܬܐ. ܐܘܦ ܐܗܐ ܫܠܝܚܘܬܐ ܪܒܐ ܠܐ ܡܘܢܬܝ ܠܗ ܓܘ ܥܫܝܪܬܐ ܡܪܘܚܬܐ ܕܬܘܕܝܬܝܗܝ، ܗܕܟܐ ܐܘܦ ܐܢܝ ܗܘܐ ܠܗ ܠܗܘܢ ܣܦܪ ܝܪܚܐ. ܒܣܗܡܐ ܐܚܪܝܐ ܕܕܪܐ ܕ19، ܬܚܘܬ ܫܡܐ ܩܠܐ ܕܫܪܪܐ. ܡܢ ܒܬܪ ܕܐܢܝ، ܗܘܝܐ ܝܠܗ ܣܦܪ ܝܪܚܐ، ܝܥܢܝ ܟܠ ܝܪܚܐ ܟܐ ܦܠܛ ܗܘܐ ܚܕ، ܐܝܟ ܬܢܚ، ܐܝܟ newspaper ܝܗܘܐ، ܝܪܚܐܝܬ، monthly newspaper، ܫܡܗ ܝܗܘܐ ܩܠܐ ܕܫܪܪܐ. ܩܠܐ ܕܫܪܪܐ، ܝܥܢܝ True Voice. ܡܢ ܒܬܪ ܕܐܢܝ ܒܐܬܝܐ ܝܠܗ ܫܠܝܚܘܬܐ ܐܪܬܘܕܘܟܣܝܬܐ ܕܪܘܣܢܝܐ، ܡܫܘܬܣ ܠܗܘܢ ܫܠܝܚܘܬܝܗܝ ܓܘ ܐܘܪܡܝ ܒܫܢܬܐ 1894. ܡܢ ܡܬܚܐ ܟܪܝܐ ܕ23 ܫܢ̈ܐ ܬܘܕܝܬܝܗܝ ܠܘܒܠܐ ܠܗܘܢ ܠܩܕܡܐ ܪܒܐ ܒܩܘܪܓܘܬܐ. ܦܘܠܝܛܝܩܐܝܬ ܗܘܐ ܠܗܘܢ ܪܒܐ ܚܝܠܢ̈ܐ. ܚܙܝ ܠܐܟܐ ܐܢܝ ܡܢܬܝ، ܣܒܒ ܒܕܒܩܐ ܝܢܐ ܡܢ ܛܟܣܐ. ܩܘܪܓܘܬܐ ܦܘܠܝܛܝܩܐܝܬ ܗܘܐ ܠܗܘܢ ܪܒܐ ܚܝܠܢ̈ܐ. ܓܘܪܒ ܠܗܘܢ ܒܚܝܠܐ ܕܒܣܪܐ ܚܪܙܘܦܐ ܬܘܕܝܬܝܗܝ ܓܘ ܥܠܡܐ، ܓܘ ܡܬܘܬ̈ܐ ܕܐܘܪܡܝ. ܝܥܢܝ ܒܚܝܠܐ ܕܒܣܪܐ ܡܘ ܝܠܗ ܡܥܢܝܐ؟ ܒܚܝܠܐ ܕܒܣܪܐ ܡܥܢܝܐ ܝܠܗ ܡܥܢܝܐ، ܝܥܢܝ ܒܚܝܠܐ ܕܕܪܥܢܐ، ܒܚܝܠܐ ܕܡܦܠܚܬܐ ܕܙܘܙ̈ܐ، ܒܚܝܠܐ ܕܗܕܟ ܡܢܕܝܢ̈ܐ. ܒܨܪܐ ܡܥܢܝܐ ܝܠܗ، ܝܥܢܝ by manpower، ܐܝܟ ܕܬܢܚ ܠܗ ܐܚܢܢ. ܡܪܐ ܚܪܙܘܦܐ ܬܘܕܝܬܝܗܝ ܓܘ ܥܠܡܐ ܓܘ ܡܬܘ̈ܬܐ ܕܐܘܪܡܝ، ܡܫܘܬܐܣ ܠܗܘܢ ܣܦܪ ܝܪܚܐ ܚܕ ܫܡܐ ܐܘܪܡܝ ܐܪܬܘܕܘܟܣܝܬܐ، ܘܗܘ ܕܬܪܝ ܒܗܪܐ ܡܢ ܡܕܢܚܐ. ܐܘܦ ܐܢܝ، ܐܕܝܐ ܙܐ ܒܚܫܒܢ ܟܬܒ ܗܘ ܒܗܪܐ ܡܢ ܡܕܢܚܐ، Light from the East. ܐܝܬ ܠܗܘܢ ܚܕܟܡܐ ܟܬܝܒܐ، ܠܝܛܢ ܐܕܝܐ ܙܐ ܦܝܫܐ ܠܝ، ܡܢ ܫܝܟܓܘ ܐܝܬܢ ܚܕ Light from the East، ܗܝ، ܒܚܫܒܢ ܡܢ ܥܕܬܐ ܡܕܢܚܐ، ܝܐ. ܐܘܦ ܐܢܝ ܡܫܘܬܐܣ ܠܗܘܢ ܡܕܪܣܐ ܪܡܬܐ ܩܐ ܝܠ̈ܐ ܫܡܗ ܡܝܣܝܐ. ܗܘܐ ܠܗܘܢ ܡܪܐ ܠܪܒܐ، ܐܗܐ ܪܒܐ ܡܢܫܪ ܝܗܘܐ ܡܝܣܝܐ. ܗܘܐ ܠܗܘܢ ܡܪܐ ܠܪܒܐ ܥܘܡܪ̈ܢܐ ܕܥܕܬܐ ܕܡܕܢܚܐ ܒܐܘܪ̈ܚܬܐ ܠܐ ܩܢܘܢܝ̈ܐ، ܦܘܠܚܢܝܗܝ ܟܠܢܐܝܬ ܠܐ ܝܗܘܐ ܐܝܟ ܪܙܝܐ ܕܡܪܝܐ، ܝܥܢܝ ܪܙܝܐ ܕܡܪܝܐ، ܪܙܝܐ ܠܐܟܐ ܒܬ ܫܩܠܚ ܠܗ ܪܙܝܐ، ܐܢܬ ܒܣܝܡܐ. ܐܢܐ ܗܡܫܐ ܟܐ ܗܘܐ ܠܝ ܚܕ ܚܠܛܐ ܟܐ ܡܕܪܙܬ ܠܝ، ܗܡܫܐ ܥܕܢܐ ܡܕܪܙܬ ܠܝ، ܐܢܬ ܪܒܐ ܒܣܝܡܐ. ܒܣܝܡܐ ܪܒܐ، ܢܝܫܢܐ ܗܠ ܩܕ ܫܡܥܢ̈ܐ ܐܝܡܢ ܕܚܕ ܪܒܐ ܕܘܙ. ܫܡܥܝܘܢ ܡܘܡܪܐ ܨܦܝܝ. ܗܝܟ ܠܐ ܡܟܠܬ. ܒܣܝܡܐ ܪܒܐ. Thank you, sir. ܐܢܐ ܚܕ ܡܢܕܝ ܠܐ ܝܕܥܢ ܗܠ ܟܐ ܛܥܢ ܡܢܬܐ ܡܢ ܕܗܘ ܦܪܨܘܦܐ ܕܡܕܥ ܠܝ، ܡܠܦ ܠܝ. ܩܕ ܒܥܝܐ ܝܠܗ ܝܠܦ ܓܪܓ ܗܕܟܐ ܝܠܗ. ܐܝ ܫܠܝܚܘܬܐ ܐܚܪܬܐ ܗܠܒܬ ܡܩܕܡ ܐܪܬܘܕܘܟܣܝܬܐ ܝܗܘܐ ܥܕܬܐ ܐܦܣܩܘܦܝܬܐ، ܥܕܬܐ ܕEngland. ܐܗܐ ܡܘ ܟܐ ܬܢܝ ܠܗ ܐܗܐ، Canterbury. ܠܐ، ܐܝܢܐ ܟܐ ܬܢܝ ܠܗ Episcopalians، ܟܐ ܬܢܝ ܠܗܘܢ Episcopalians، ܚܕܟܡܐ ܡܢܕܝ ܝܢܐ. ܝܐ. ܐܗܐ ܫܠܝܚܘܬܐ ܡܘܬܒ ܠܗ ܒܢܝܬܐ ܓܘ ܐܘܪܡܝ، ܐܘܦ ܓܘ ܛܘܪ̈ܢܐ ܒܫܢܬܐ ܕ1884. ܐܗܐ ܒܘܫ ܙܘܕܐ ܠܘܒܠ ܠܗ ܠܩܕܡܐ، ܘܣܢܕ ܠܗ ܠܝܘܠܦܢܐ ܕܥܕܬܐ ܕܡܕܢܚܐ. ܥܕܬܐ ܕܡܕܢܚܐ ܗܘܝܪܬܐ ܒܐܢܝ ܫܠܝܚ̈ܐ ܐܦܣܩܘܦܝ̈ܐ، ܚܙܝ Episcopalian. ܚܘܠܢ ܠܗܘܢ ܠܫܢܐ ܐܪܡܝܐ، ܘܫܒܝܩ ܠܗܘܢ ܠܫܢܐ ܣܘܕܝܐ ܩܐ ܗܡܙܡܬܐ ܕܥܠܡܐ. ܐܚܟܝ. ܡܥܢܝܐ ܕܣܘܕܝܐ ܝܠܗ ܡܥܢܝܐ ܟܘ ܚܒܪܐ ܕܗܡܙܡܬ، ܐܝܟ ܕܗܡܙܘܡܐ ܝܘܬ، ܐܗܐ ܝܠܗ ܚܕ ܠܫܢܐ ܕܗܡܙܡܬܐ. ܠܫܢܐ ܕܗܡܙܡܬܐ. ܗܕܟܐ ܐܘܦ ܫܠܝܚ̈ܐ ܩܬܘܠܝܩܝ̈ܐ ܚܘܠܢ ܠܗܘܢ ܠܫܢܐ ܣܦܪܝܐ، ܐܝܢܐ ܦܪܣܒܝܬܪܝ̈ܐ، ܐܦܢ ܩܐ ܫܘܪܝܐ ܡܘܠܦ ܠܗܘܢ ܠܫܢܐ ܣܦܪܝܐ، ܐܝܢܐ ܒܬܪ ܚܕܟܡܐ ܫܢ̈ܐ ܗܘܐ ܠܗܘܢ ܟܬܢܘܬܐ ܠܡܠܘܦܐ ܠܫܢ̈ܐ ܐܚܪ̈ܢܐ ܓܘ ܡܕܪܣܐ ܪܡܐ، ܩܠܥܐ ܕܨܗܒܐ، Physics Seminary، ܥܡ ܡܕܪܣܐ ܪܡܬܐ ܕܣܪܕܪܝ. ܐܗܐ ܡܫܘܬܐܣܐ ܗܘܐ ܒܫܢ̈ܐ ܒܘܫ ܐܚܪ̈ܝܐ، ܦܪܝܫܐܝܬ ܩܐ ܝܠ̈ܐ ܕܓܘܪ̈ܢܐ ܕܡܫܠܡܢ̈ܐ ܕܝܗܘܕܝ̈ܐ. ܒܐܗܐ ܬܗܪ ܒܐܢܝ ܡܕܪܣܐ ܪܡܐ ܟܐ ܡܩܪܝ ܗܘܘ ܠܫܢܐ ܕܣܘܪܬ، ܣܘܕܝܐ ܕܐܢܓܠܣ، ܦܪܢܣܐ، ܪܘܣܝܐ، ܦܪܣܝ، ܬܘܪܟܝ، ܦܪܢܣܐ، ܥܪܒܝ ܓܘ ܡܕܪܣܐ ܕܣܪܕܪܝ. ܐܚܟܝ ܗܕܟܐ ܒܠܫܢܐ ܣܦܪܝܐ ܦܝܫܠܗ ܒܛܠܐ ܒܐܢܝ ܫܢ̈ܐ ܐܚܪ̈ܝܐ. ܐܚܢܢ ܓܘ ܡܕܪܫܬܐ ܕܩܫܐ ܚܢܕܘ، ܡܕܪܫܬܐ ܥܬܝܩܬܐ، ܗܐ، ܗܘ ܓܘ ܒܓܕܕ. ܐܢܐ ܐܝܡܢ ܕܚܫ ܠܝ، ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܬܡܐ ܟܐ ܩܪܝ ܗܘܘ ܠܫܢܐ ܬܘܪܟܝܐ. ܝܥܢܝ ܠܫܢܐ ܬܘܪܟܝܐ ܟܐ ܩܪܝ ܗܘܘ ܓܘ ܡܕܪܣܐ، ܠܫܢܐ ܦܪܣܝ ܟܐ ܩܪܝ ܗܘܘ ܓܘ ܡܕܪܣܐ. ܐܝܬ ܐܢܝ ܡܢܕܝܢ̈ܐ ܗܘܝܐ ܝܢܐ، ܪܒܝ ܟܘܪܘܫ ܪܒܐ ܨܦܝܝ ܕܟܪܐ ܐܝܬ ܠܝ ܫܒܝܩܐ ܠܝ، ܐܝܢܐ ܒܕܗܝ ܥܕܢܐ ܟܬܒ ܠܗ ܐܝܟ ܟܬܒܐ ܗܘ ܒܣܝܡܐ ܩܕ ܐܠܗܐ ܗܘܝܪ ܗܘܐ. ܡܓܕ ܗܘ ܪܒܐ ܪܒܐ ܒܣܝܡܐ. ܐܝܬ ܠܢ ܦܝܫܐ ܫܦܝܪܐ ܒܟܬܒܐ، ܟܪܝܐܝܬ ܒܟܬܒܐ ܠܝܢܐ، ܟܠ ܚܕ ܡܛܠܒ ܚܕ ܦܝܫܐ ܒܟܬܒܐ. ܗܠܒܬ، ܩܫܐ ܝܘܐܝܠ ܘܪܕܐ ܪܒܐ ܚܝܠܢܐ ܒܟܬܒܐ ܠܗ، ܐܝܢܐ ܒܬܪ ܦܪܩ ܠܗ ܡܝܢ ܐܘܦ ܗܘ ܗܡܙܡܚ ܠܗ. ܐܝܢܐ ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ، ܘܐܠܗܐ ܗܘܐ ܡܢܘܟܘܢ، ܐܠܗܐ ܗܝܪܘܟܘܢ، ܘܗܘܝ ܠܘܟܘܢ ܚܕܘܝܬ̈ܐ، ܪܚܩܢܝܬܘܢ ܡܢ ܦܫܡܝܬ̈ܐ، ܘܐܠܗܐ ܣܢܕ ܠܒܘ̈ܬܐ ܫܡܝܛ̈ܐ.